हाय नमस्कार केमती अच्छे समस्ते मसाई समस्त भल थी खुशी थी सेमती भल था खुशी था। तो आज रविवार आज समस्त घरे अच्छे पुणी आमर ए रोषे बास सरीगला समय भी बहुत है। ये बाबा आज रोषे कर कौन कौन हो चलते देखने बाबा कौन रोषे कर यूट्यूब देखो ढूंढ बस एमती मिट्टू ढूढ़ ढूढ़ था। चलो यही शाग भजा हो जाए अंडा तरकारी बसी आम पुटल आलू अंडा तरकारी शाग भजा हो जाए तो यहाँ हो गला काढ़ी दिज्व आज ये खाइबा। आज बहुत खरा देती छेली मैंने समस्त चोते पड़ी आम बाड़ी किसी फल हो चलतु देखेबी यहाँ गोटे आम लगाई साइड बाहर बाहर होता देखा फल होगा दुईटा पाखे पाखे आउटे बड़ हेले काटू खाइबू चलतु भल देखा कौन कौन कर फल फल हो माने फल पनीपरिया कुंदुरी लाउना मैंने सपुरी गोटे देखिए आप लंका फंका आम कुंदरी गुड़ा बड़ हो गला बुढ़ा हो तो से कुंदरी किसी गुड़ा तुलीदबा आज चलते ए तुलीदबा कुंदरी टुँ कर तुलीदबा पुणी कौन कर देखा आज तो किसी काम ना छुट्टी पूरा बिंदास आज कल पुणी कम जीव जलेश्वर कम काली आरंभ हो तो आज फ्री अच्छे कुंदरी ये कर रोषेबास सरला आज प्रबल गरम आज बहुत गरम दी न्यूज देखुली सका तो आज गरम बहुत अधिक रू अधिक अच्छी। तो चलो ये कुंदरी टे तुलीदबा आठ आंब गच किसी अच्छी बेंड बांट हो जाए से सजड़ा सजुड़ करदे चलते कम सारदे गाधुआ पाधुआ करवा चलते
କାମ ସରିଗଲା ସେମିତି ଟିକେ ଖୁଚୁର ଖାଚୁର କାମ କରିଦେଲେ ଏଇ ଏତିକି କୁନ୍ଦିରି ତୁଳିକି ଆଣିଛେ ତ ଯାହେଲେ ଗୋଟେ ଥରେ ଭଜାଯିବ ଟିକେ ଖାଇଦେବ ପଖାଳ ସହିତ ହେଲେ ଭାଜିକି। ସେ ଲଙ୍କା ଗଛ ଗୁଡ଼ା ଟିକେ ମାଟି ନଥିଲା ମୂଳ ଟିକେ ମାଟି ଦେଇ ସାଇଡ଼୍ରେ ଖାଲ କରିଦେଲେ ପାଣି ଟିକେ ଦେଇତେ ହେବ ଟିକେ ଥରେ ଦିନେ ପାଣି ଦେଲେ ବତର ହେଲେ ସିନା ପୁଣି ଆହୁରି ସେ ବଢ଼ିବ ଜଲ୍ଦି ଆଉ ଲଙ୍କା ହେବ। ଏମିତି ଗୋଟେ ଗଛ ତ ଲଙ୍କା ହେଇଛି ଦେଖିଲେ ଆପଣମାନେ। ଏବେ ତ କାମ ହେଇଯାଇଛି କିଛି ଚାଲନ୍ତୁ ଗାଧୁଆ ପାଧୁଆ କରିବା ତାପରେ ଖିଆପିଆ କରିବା ଆଉ ଚାଲ। ଏବେ 10ଟା ହେଲାଣି କାମ ତ ସେ ଗଛପତ୍ର ଯାହା କିଛି କାମ ଥିଲା ଦେଖିଲି ସରେଇ ଦେଲେ ଆଉ ତ ଏବେ ପଖାଳ ଭୋକ ଲାଗିଲାଣି 11ଟା ବାଜି ଯେମିତି ଏତେ ଯେଉଁ ଖରା ହେଇଛି ଭାବୁଛି 2ଟା ବାଜିଗଲାଣି ଏମିତି ଲାଗୁଛି। ତ ଏବେ ଟିକେ ପଖାଳ ଖାଇନେବା ଏଇ ପଖାଳ ଆଉ ଏଇଟା ଶାଗ ଭଜା ଆଉ ସେ ପୁଇ ଆଳୁ ଆଉ ମାଛ ଟିକେ ଦେଇକିନା ଘଣ୍ଟ ଭଳି କ'ଣ କରାହେଇଛି ଚାଲନ୍ତୁ ଟିକେ ଖାଇନେବା। ଆଉ ଖାଇସାରିଲା ପରେ ପୁଣି କ'ଣ କରିବା ଦେଖିବା ଗାଧୁଆ ପାଧୁଆ କରିବା ଆଉ ଭୋକ ଯେ ଭୋକ ଲାଗିଛି ଖାଇଦେବା। ଖାଇସାରି ପଖାଳ ଖାଇ ବସିଛି ଆଉ ପାଣି ଆମର ଛାଡ଼ା ହେଇନି ପାଣି ଛାଡ଼ିଲେ ଟିକେ ଗାଧୋଇ ଗୁଧା ନେବା ଆଉ ଏବେ ବସିଛି ଚାଲ ଟିକେ ରେଷ୍ଟ ନେବା ତାପରେ ଗାଧୁଆଗାଧି କରି ପୁଣି ଆଉ ଥରେ ଦେଖାହେବ ଖାଇଲା ବେଳକୁ। ତ ଗାଧୁଆ ପାଧୁଆ ସରିଯାଇଛି ଏବେ ଗାଧୋଇ ସାରିଛୁ ବହୁତ ଫ୍ରେଶ୍ ଲାଗୁଛି ଗରମ ଗରମ ଆଉ ଏଇଟା ଆମ ମାଟି କାନ୍ଥ ବୋଲି ଭଲ ଥଣ୍ଡା ଲାଗୁଛି ଆଉ ଉପରେ ଏଇ ବାଉଁଶ ଛାତ ଦିଆହେଇଛି। ତ ଏବେ ଖାଇବାର ଆସିଯାଇଛି ଚାଲ ଖାଇବା ବସିକି ଏବେ ଖାଇବାର ମାନେ ଆଜି କ'ଣ ହେଇଛି ଦେଖିଦେବା। ଅଣ୍ଡା ତରକାରୀ ଶାଗ ଭଜା ଆମେ ଟିକେ ଖାଇଦେବା ଆଉ ତାପରେ ଆମର ଖିଆ ସରିଯାଇଛି ତ ଆପଣମାନେ ଦେଖିଲେ କ'ଣ ଖାଇଲୁ ଆଜି ଦିନ ଭିତରେ କ'ଣ କାମ କଲୁ ଆଉ ଦେଖି ସାରିଲେ ଆପଣମାନେ ଚାଲନ୍ତୁ ଆଜି ପାଇଁ ଭିଡ଼ିଓ ଏଇଠି ଶେଷ କରିବି ଆଉ ବେଶୀ ଗଲେଟା ଆଉ ବେଶୀ ଲଙ୍ଗ୍ ହେଇଯିବ ଆଉ ଆଜି ଭିଡ଼ିଓ ଏଇଠି ଶେଷ କରୁଛି ପୁଣି ଥରେ ଦେଖା ହେବ।